ହଏ ଗୋ କ୍ୟାମେରା ବାଲା, ଫଟୋ ଗୁଟେ ମୋଟା ଉଠେଇ ଦେ। କାଏଁ ଲାଗ୍ସ ମାଉସୀ କେ? ହଏ ମାଉସୀ, ତମେ ଦାନ ଦକ୍ଷିଣା କର, କ୍ୟାମେରା ଦେଇ ଦିଅ ନା। ଆସ, ଆଉ କିଏ କିଏ ଅଛ? କାଏଁ ଜନେ ଥିବେ ଗୋ, କେତେ ନି କେତେ ଲୋକ୍ ଥିବେ। ନାଇଁ ଗୋ। ନନା ମାମୁଁ ତ କମ ସେ କମ ଦେଖେଇ ହିଅ, ଆସ। ନନା ମାମୁଁ, କକା କାକି, ମଉସା ମାଉସୀ, କୁଆଡ଼େ ଗଲେ? ହେତ୍କି ବେଲେ ହଁ, ସମସ୍ତେ ଶୁଇଛନ୍ ଗୋ। ଯେ ନନା ମାମୁଁ, ମାମୁଁ ମେଇ ତ ଆସବେ ନା ଯେନ୍ତା କରି ବି। ମାମୁଁର ଧନ ଭଞ୍ଜା କେ ଅଧିକାର କେ ନାଇଁ ନା? ହଁ, ଫଟୋଟେ ଘିଚି ହ ଆର୍ ଯ। ଇଆଡ଼େ, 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 ସିଧା, ସିଧା। ଇଆଡ଼େ, ନେ, ଆପଣ ଗୋଟେ କାମ କରନ୍ତୁ, ଆପଣ ଇଆଡ଼େ ଆସନ୍ତୁ। ଇଆଡ଼େ ପଳେଇ ଆସ। ଓ ମା। ମୁଇଁ ବି ମା ନା ଗୋ। ନୟା ବୋଲୁଛି। ଆପଣ ବି ଆସନ୍ତୁ, ଇଆଡ଼େ ସିଧା ରହିବେ। ବାସ୍, ନିଅ। ଚାଲ। Smile please. ଇଆଡ଼େ ଦେଖ, ଏଟା। ଫଟୋ ଘିଚଲେ କେ ଏନି କର। ହଁ, ଇହାଦେ ମା ବାପା ଆସ। ମା ବାପା କେତେ ଆଣିଛ? ମା ବାପା କେତେ ଦାନ ଦଉଛନ୍ତି, ଦିଅ। ବାପା ବି ଆସ, ବାପା ବି। 5000 ବୋଲା ହେଇଛେ ବୋଲେ ନିହାତି ତ 10,000 ତକ ଦେବେ। ନି କେଁ? 5 ବୋଇଲେ 10 ଦେ ଆସେ। ମା ତ ଆସ, ମା ତ ଆସ। ତମର ଦାନ ଦକ୍ଷିଣା ଦିଅ। ପଇସା ଆନି ଯାଉଛ। ପଇସା ଆନି ଯାଉଛ। ଧର ଗଛ, ଧର। କାକି? ହେନ୍ତି ବି ବାବୁ ନାଇଁ କାନ୍ଦବା, ଆମର ସାଙ୍ଗେ ଗୋଡ଼ ଧରି କରି ଗଲେ ବି ଅଚିନ୍ତା ହେ। ହଁ, କା କାନ୍ଦବା? ଗୀତଟେ ବୋଲ। ଇ ମୋର୍ କଲା ହାତୀ ଗୁରା ଅଛି। ଇ କିଆ ଯାରେ ଗଲୁ କାଏଁ ଯେ ମାତି। ଏ ମୋର୍ କଲା ହାତୀ, କିଆ ଝାରେ ଗଲୁ କାଏଁ ଯେ ମାତି। ଇ ମୋର୍ କଲା ହାତୀ, କିଆ ଯାରେ ଗଲୁ କାଏଁ ଯେ ମାତି। ଏ ମୋର୍ କଲା ହାତୀ, ରାଧେ। କିଆ ଝାରେ ଗଲୁ କାଏଁ ଯେ ମାତି। ଦୁହୁଲି ଦୁହୁଲି ଗଲୁ, କିଆ କଲା କାଇଁ ବୋଲ। ଦୁହୁଲି ଦୁହୁଲି ଚାଲୁ ତୁଇ ତ, କିଆ କନ୍ଦା ଖାଇ ଫୁଲୁ। କୁଞ୍ଜେ କୁଞ୍ଜେ, କୁଞ୍ଜେ କୁଞ୍ଜେ ବୁଲୁ ଦିନ ରାତି। ଏ ମୋର୍ କଲା ହାତୀ, କିଆ ଯାରେ ଗଲୁ କାଏଁ ଯେ ମାତି। ଏ ମୋର୍ କଲା ହାତୀ, କିଆ ଝାରେ ଗଲୁ କାଏଁ ଯେ ମାତି। ମୋର୍ କଲା ହାତୀ, କିଆ ଯାରେ ଗଲୁ। ରାଧେ। ବାଳକଙ୍କର ଅଷ୍ଟରୁ ବି 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକ ବାର। ହରି ବୋଲ। ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକ ବାର। ହରି ବୋଲ। ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଛତ୍ର ଆଡ଼ିକ ରଖିଥାନ୍ତୁ ଏକ ବାର। ହରି ବୋଲ। ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ ଏକ ବାର। ହରି ବୋଲ। ମା ବୀଣା ପାଣି ସରସ୍ୱତୀ ମା ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ, ବୋଲ ଆନନ୍ଦେ ଏକ ବାର। ହରି ହରି ବୋଲ। ତାଙ୍କର ସପରିବାର ମଙ୍ଗଳ ହଉ, ବୋଲ ଆନନ୍ଦେ ଏକ ବାର। ହରି ବୋଲ। ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହଉ ଏକ ବାର। ହରି ହରି ବୋଲ। ଆଉ ପ୍ରେମ ସେ ଏକ ବାର। ହରି ହରି ବୋଲ। ବଡ଼ ହେଲେ। ଚାକରିଟେ କରବ, ଆର୍ ଆମକେ ଏନ୍ତା ଫେର୍ ପାରେ ଡାକବ, ହେଁ? କୃଷ୍ଣଙ୍କୁ କରନ୍ତି ଦୋଲି। କୃଷ୍ଣଙ୍କୁ କରନ୍ତି ଦୋଲି। ନ କାନ୍ଦ, ନ କାନ୍ଦ, ମୋ ବନମାଳୀ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ଦୁଧ ଭାତ ଖୁଆଇବି, ମୋ କୃଷ୍ଣ ରେ। ଭାଦ୍ରବ ଅଷ୍ଟମୀ ଦିନ। ଭାଦ୍ରବ ଅଷ୍ଟମୀ ଦିନ। ଦେବକୀ ଗର୍ଭରେ କୃଷ୍ଣ ଜନମ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ବାପ ନାମ ଦେଲେ ଘନ ଶ୍ୟାମ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ନନି ଲୋ। ଆସ ହେ ଭକତେ ଆସ। ଆସ ହେ ଭକତ ଆସ। କୃଷ୍ଣଙ୍କୁ ଦୋଳିରେ ଦେଖିବା ଆସ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। କର ପୀତବାସ, ମୋ କୃଷ୍ଣ ରେ। ମୋ କୃଷ୍ଣ ମୁଣ୍ଡେ ତ୍ରିବେଣୀ। ମୋ କୃଷ୍ଣ ମୁଣ୍ଡେ ତ୍ରିବେଣୀ। ମୋ କୃଷ୍ଣ ଖାଇବ ସରଣମଣି, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ରାମ ନାମ ଯାଉ ତୋର ଗୁଣି, ମୋ କୃଷ୍ଣ ରେ। ନାଇଁ ଗୋ, ମୋର୍ ବାଗି ଦୁଃଖ। ବୁଝ ଗୋ। କଷ୍ଟ ନାଇଁ ମୁଇଁ ପାଇମି ଆଉ ତତେ। ନନି ଲୋ। ଦୁହେଁଙ୍କର ଭିତରେ କାହାରି ରାନ୍ଧି ନାଇଁ ଦିଶବା। କାର ଏନ୍ତା ସେ? ନାଇଁ, ଖୋଟେ ବାବୁ ଦୁସରା। ନାଇଁ, ମୋର୍ ଏନ୍ତା ଦିଶୁଛେ, ନାଇଁ ଲୋ। ହେ ଆରେ ଆମର୍ କନା କହ୍ନେଇ। ଆରେ ଆମର୍ କନା କହ୍ନେଇ। ହେ ଆରେ ଆମର୍ କନା କହ୍ନେଇ। ଆରେ ଆମର୍ କନା କହ୍ନେଇ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ବାଟ ଦେଖୁଥିଲି ମୁଇଁ ମୋର କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଜୟ ଜୟ ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ ପ୍ରଭୁ ଗୌରୀ ନନ୍ଦନ। ବାଲକ ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ କିହ କରିବ ଖଣ୍ଡନ। ଏ ବାଲକ ବୟସ ଯେ 120 ବର୍ଷ। 120 ବର୍ଷ କିହ 120 ବର୍ଷ। କୁଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କିହ ପ୍ରଭୁ ଜଗନ୍ନାଥ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ ପ୍ରଭୁ କରିବେ ଆପଣ। ତିନି ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କିହ ପ୍ରଭୁ ନାରାୟଣ। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ। ପରିପୂର୍ଣ୍ଣ ହେଉ ପ୍ରଭୁ ପରିପୂର୍ଣ୍ଣ ହେଉ। ଦୁଇ ଆଖି ଦେଖୁଥିବେ ପ୍ରଭୁ ମହାବାହୁ। ପ୍ରଭୁ ମହାବାହୁ କିହ ପ୍ରଭୁ ମହାବାହୁ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ବାବୁର ଜନ୍ମଦିନ ହଉ କି ଭାତ ଖଣ୍ଡି ସରି ଯାଇଛି। ବାବୁ ଏ କେନ ନିଏନୁ? ହଜାର ହଜାର ଟଙ୍କା। ତମେ କାଇଁ କାମ କରସ ଜାନ, ସବୁ କଥା ଜାଣିଛୁ। ଲକ୍ଷ ଲକ୍ଷ। ଲକ୍ଷ ଲକ୍ଷ ସରିଗଲା, କେତେ କେତେ ବଡ଼। ଷ୍ଟଲ୍ ଛଅଟା ମୁଇଁ ଗଣନି। ଏ ସୁଦାମ ଦା, ଫଟୋ ଗୋଟେ ତମର ମୋବାଇଲ। ମୁକେଶ ଅମ୍ବାନୀର ତଲେ ତଲେ ଆସୁଛନ୍ ଗୋ। ତ ବାବୁଟା ଏବେ ବର୍ତ୍ତମାନ ରାଧାକୃଷ୍ଣର ହସ୍ତରେ ବନ୍ଧା ପଡ଼ିଛି। ମାନେ ଯଦି ଆପଣଙ୍କୁ ଯଦି ବାବୁକେ ନେବା ଲାଗି ହେଲେ ମୁକଲେ କରି ନେବାର ପଡ଼ବା। ସେଟା କେତେ ଟଙ୍କା ମାନେ ଜରିମାନା ଲାଗବା, ସେ କଥା ମୋର ମାଇ କହ। ହଁ, ଜରିମାନା ଟିକେ ଲଗ। ପ୍ରଥମରେ ମା ବାପା, ତାପରେ ଅଜା ଆଇ, ତାପରେ ସମସ୍ତଙ୍କୁ ଡାକମା। ବାବୁ ବି ଆଇଲେ ଆମୁ, ନନୀ ବି ଆଇଲେ ଆମୁ, ସବୁବେଲେ ଖାଲି ଓଉଥିବେ। ଆସୁଥିମୁ ତୁମର ଗାଁକୁ। ଇହାଦେ ଲୁଆ ଲାଗଲା, ମତର କଲ୍ କଲ୍ ନାଇଁ ହେବ, ନାଇଲେ ରେଡ୍ ଲାଇନ୍ ପଡ଼ି ଯାଏସି। ନନୀ ନା। ହେ, ଏଇଟା କେନ୍ ଗାଁ ଅଛି? ଚନ୍ଦନ ଭାଟି, ଚନ୍ଦନ ଭାଟି। ଡୁଙ୍ଗରିପାଲି। ଇ ଡୁଙ୍ଗରିପାଲିର ବନ୍ଧା କୁବି ହୋ ସୁଜନ, ଡୁଙ୍ଗରିପାଲିର ବନ୍ଧା କୁବି। ଡୁଙ୍ଗରିପାଲିର ବନ୍ଧା କୁବି ହୋ ସୁଜନ, ଡୁଙ୍ଗରିପାଲିର ବନ୍ଧା କୁବି। 5000 ଟଙ୍କା ଦେଲେ ବାବୁକେ। 5000, 5000 ଦେଲେ। ଓ ବାବୁକେ ଦେଲେ। ଡୁମ୍, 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 ଡୁମ୍। ନହେଲେ ଆମର ସାଙ୍ଗେ ନେଇ ଯିବି ସୁଜନ, ଆମର ସାଙ୍ଗେ ନେଇ ଯିବି। ନି ହେଲେ ଆମର ସାଙ୍ଗେ ନେଇ ଯିମୁ ହୋ ସୁଜନ, କୃଷ୍ଣ କୃଷ୍ଣ ବହରାମ। ବାବୁ ସମ୍ବଲପୁରୀ ସାର୍ଟ ପିନ୍ଧିଛନ୍, ତାର ଦାଦି ସମ୍ବଲପୁରୀ ସାର୍ଟ ପିନ୍ଧିଛନ୍, ତାଙ୍କର ସବୁ ସମ୍ବଲପୁରୀ ସାର୍ଟ ମାନେ। ଯେ ଶୁନୁଛ ଗୋ ମାଇ? ଇଟା ଖାଲି ମା ବାପାକେ 5000 ଟଙ୍କା ଲାଗଲା ଜନ୍ମ। ମା ବାପା 5000 ଟଙ୍କା ଦେବେ। ଯେନ୍ ଆଡ଼େ ଥିଲେ ବି ମା, ମୋର୍ ନାତି, ମୋର୍ ଧନ, ମୋର୍ ସୁନା ବୋଲବେ, ଠୁଣିକେ ଧରବେ ଆର୍ ଅଜା ଆଇ ଚୁମା ଦେବେ। ଏବେ ଅଜା ଆଇକେ ଟିକେ ଡାକା ଯାଉ। ହୋ, ଯଦି ବାବୁର ଆଇ ଅଜା ଥିବ ହୋ ସୁଜନ, ବାବୁର ଆଇ ଅଜା ଥିବ। ଯଦି ବାବୁର ଆଇ ଅଜା ଥିବ ହୋ ସୁଜନ, ବାବୁର ଆଇ ଅଜା ଥିବ। ଆରେ 3000 ଟଙ୍କା ଦେଲେ ନାତିକୁ ନେବ। 3000 ଟଙ୍କା ଦେଲେ ନାତିକୁ ନେବ, ନାତିକୁ ନେବ। ଆମେ ତିନ୍ କରି ପାଞ୍ଚ ବୋଲୁଥିଲୁ ଯେ କନସେସନ କରିଦେନୁ 2000। ହେଟା ବୋଇଲେ ମା ବାପା ପାଞ୍ଚ ଆରୁ ଇଟା ଶୁଣ, ଇନେ ଅଜା 3000 ଆରୁ ଆଇ ମିଶିକରି 2000, 5000 ନାଇଁ ହେବା? ହେଟା ତ ପରେ। ଶିବ ମନ୍ଦିରେ ଲାଗିବ, ମନ୍ଦିରେ ଭୋଗ ଲାଗିବ। ମନ୍ଦିରେ ଭୋଗ ଲାଗିବ ହୋ ସୁଜନ, ମନ୍ଦିରେ ଭୋଗ ଲାଗିବ। ହଉ ରେ। ବାବୁର ବାପା ବାଟର ଆଇ ଅଜା 5000 ଟଙ୍କା ଧରିକରି ଆସବେ, ଆଇ ଆର୍ ଅଜା ମିଶିକରି। ହଁ, ଆର୍ ହଁ। ତାର ମା ବାଟର ଆଇ ଅଜା ବି, ବୋଇଲେ ତାର ମାମୁ ଆଇ ଅଜା ଅଛନ୍ କି? 500-500। 500-500 କାଣା ଗୋ? ଝି ନାତି ସ୍ୱର୍ଗବତୀ ବୋଲଛି। ଆର୍ ଗୁଟେ କଥା ଗୋ ମାଇ, ଯେତେବେଲେ ବାବୁ ଆମର ଏନ୍ତା ଯୌବନ ଅବସ୍ଥା ହେଇଯିବା, ବାବୁକେ ଯେତେବେଲେ ବିହା କରବା ଲାଗି ଗଲେ, ମାମୁ ନନା ଘରନୁ ହଳଦୀ ତେଲ ନେଇ ଆନଲେ ବିହା କରି ନେଇ ପାର। ମାମୁ ନନାକେ ଟିକେ ଡାକ। ମାମୁ ନନା ହୁସିଆର ହେବେ, ମୁଇଁ ଡାକମି ମାମୁ ନନାକେ। ଇ ଘନାରେ ଭାଜିଲୁ ଚନା। ହୋ, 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 ଘନାରେ ଭାଜିଲୁ ଚନା, ଯେତେ ଅଛ ବାବୁ ସତେ ଗୋ ମାମୁଆ ନନା। ତୁମର ଭଞ୍ଜା ପଡ଼ିଛେ ଗହନା ଗୋ ମାମୁଆ ନନା। ତମକୁ 1000 ଟଙ୍କା ଜରିମାନା ଗୋ ମାମୁଆ ନନା। ଏବେ ବାବୁ ନନା ମାମୁ 1000 ଟଙ୍କା ଧରିକରି ଆସବେ। ଯେତେ ଅଛ ସମସ୍ତେ ହଜାରେ ହଜାରେ ଆନବେ। ଏବେ ମଶା ମାଉସୀକେ ଡାକମା। ମଶା ମାଉସୀ। ଆହା, ଡଙ୍ଗର ଚଢ଼ିଲି, ପର୍ବତ ଚଢ଼ିଲି, ମାରିଲି କରୋନା। ମଶା ମାଉସୀ ବେଲା ମେସି ମାନେ ଟିକେ ହୁସିଆର ହଉଛନ୍ ଗୋ। ହୁସିଆର ହଉଛନ୍ ନି କେଁ? ହଁ। ଆହା, ଡଙ୍ଗର ଚଲିଲି, ପର୍ବତ ଚଢ଼ିଲି, ମାରିଲି କରଲା ବାଉଁଶ। ଆର୍ ମଶା ମାସି ତୁମେ କେନେ ଲୁକି ଅଛ, ଜଲଦି ଜଲଦି କରି ଆସ। ତମେ 500 ଟଙ୍କା ଧରି ଆସ, ଆର୍ ବାଉଁଶ ଲେମାଉ ରସ। ତମକୁ ପିଏଇ ଦେମୁ ମହୁ ରସ, ଆର୍ ବାଉଁଶ ଲେମାଉ ରସ। ଏ ଲେ ଲେ ଲେ। ପଡୁ ବଡ଼ମା। ଗଡ଼ିଆ ଉପରେ ଗରୁ। ଗଡ଼ିଆ ଉପରେ ଗରୁ। ଏବେ ଆସ ବାବୁର ବଡ଼ମାର ବଡୁ। ଏବେ ଆସ ବାବୁର ବଡ଼ମାର ବଡୁ। ବାବୁର ନାମେ 500 ଟଙ୍କା ପଡୁ ରେ ଚପରାଧି। ଆମେ ଖାଇ ଯିମୁ ଖଇ ଲଡୁ ରେ ଚପରାଧି। ବାବୁର କକା କାକିକେ ଭାଇ ବି ଡାକ। ଏମନଙ୍କର ମନକେ ଦୁଃଖ। ଇକିଆ ଫୁଲ ସଙ୍ଗାତରେ ଧନ ବାରିରେ ବୁଲିଲୁ ମକା। ସତେ ଗୋ ବାରିରେ ବୁଲିଲୁ ମକା। ଏବେ ଆସ ବାବୁର କାକି ଯେ କକା। ଏ ଯେତେ ଅଛ ବାବୁର କାକି ଆର କକା। କିଆ ଫୁଲ ସଙ୍ଗାତରେ ଧନ 500 ଟଙ୍କା ଦେବ ଯେ ପକ୍କା। ତ ଯେତେ ବାବୁ ସମସ୍ତେ କକା, କାକି, ମଶା, ମାଉସୀ, ବଡୁ, ବଡ଼ମା, ଅଜା, ଆଈ, ନନା, ମାମୁଁ, ସମସ୍ତଙ୍କୁ ଡାକାଗଲା। ରୁଙ୍ଗା, ରୁଙ୍ଗି, ସୁଙ୍ଗା, ସୁଙ୍ଗି, ମିତ, ମିତ, ସମସ୍ତେ ଆସନ୍। ଇତାଲ ପତ୍ର ଖର ଖର। ଜଲଦି ଆସି ଆମକୁ ବି। ସବେ, ହ୍ୟାଲୋ, ଶୁଣ, ଇ ବାହାରୁ ଆମେ ବାହାରନିଆ ଲୋକ ନାଇଁ ସେ, ତମର ଘରର ଲୋକ ଏ। ଘର ଭିତରକେ ଆସବ, ଦାନ ଦକ୍ଷିଣା। ସମସ୍ତେ ଭିତରକେ ଆସ, ଯେ ଯେ ଦାନ ଦକ୍ଷିଣା କରବ। ଆଉ ଫଟୋ ଫୁଟା ଟିକେ ହେବ, ୟୁଟ୍ୟୁବରେ ଆସବା ତମର ଫଟୋ, ଦାନ ଦକ୍ଷିଣା କରିକରି ନେବ। ଆରେ ବାବୁ, ତୁଇ ମତେ ଟୁପି ଆହା, ଡେରି ଆଉ ନାଇଁ କର, ବେଗ ବେଗ ଆସି ନିଅ କୁମର ବଉଲ ଲୋ। ବଉଲ ଲୋ, ବଉଲ ଲୋ। ଆମକୁ ଯିବାର ଅଛେ ଆମର ଘର ବଉଲ ଲୋ। ଆଗ ଦେଇଥିଲେ ନିଶ୍ଚୟ ପାଇ ପଡ଼ିଆ ଭୂମି ଗୋ ଧନ ଚରଇ ବଉଲ ଲୋ। ବଉଲ ଲୋ, ବଉଲ ଲୋ। ସତେ ଶାସ୍ତ୍ର ମଧ୍ୟେ ଅଛି ରହି ବଉଲ ଲୋ। ଝାଏଁ ଝାଏଁ କରି ସମସ୍ତେ ପଲେଇ ଆସ। ବାବୁର ବାପା ମା ପ୍ରଥମରେ ଆସ, ତାପରେ ଅଜା ଆଈ, କକା କାକି, ନନା ମାମୁଁ, ସବୁ କିଛି ସମସ୍ତେ ଆସ, ଯେତେ ଲୋକ ବାକ ଅଛେ। ଏ ବନିଆ, ନିଆ ଆସ ନା କେ? ନେଲେ ଦେଖ। ଦେଖ, ନେଇ ନି ଆସ ନା ବୋଲେ ଆମେ ଘରକେ ନଉଛୁ ଆମର ଗାଁ। ଚାଲ। ନନି, ଅମୁଲ ପକେଟ ଗୋଟେ ଘିନି ଆନୁ। ଅମୁଲ ପକେଟ ଘିନି ଆନୁ। ଆଉଛନ୍, ଆଉଛନ୍। ହଁ, ତାଙ୍କ, ତମେ କାଁ ଲାଗି? ଅଜା ଆଉ ଆଇ, ନାଇଁ ଗୋ? ଆସ, ଆସ, ଆସ। କେତେ ଟଙ୍କା ଦେବ ଯେ ଆମେ ହଁ, ୟୁଟ୍ୟୁବ ଚାଲିଛେ, ୟୁଟ୍ୟୁବ। ଅଜା ଆଇ 5000। ଅଜା ଆଇ କେତେ ଦାନ ଦକ୍ଷିଣା କରୁଛ କର। ଏଟା ତ ମାମୁଁ ଆଇ ଅଜା ବି ତ ହେବେ। ସମସ୍ତେ ଡାକା ହେଇଛେ, ଆସବେ ନ। ଦକ୍ଷିଣା କର, ଦାନ ଦକ୍ଷିଣା କର। ତମେ କାଁ ଲାଗି? ଅଜା ଆଇ। ଅଜା ଆଇ, ବାପା ଘର ଆଡ଼ରଟା କି ମା ଘର ଆଡ଼ରଟା? ବାପା ଘର ଆଡ଼ରଟା? କେତେ ଦେଲେ? 500। 2, 3, 4, 5000ରୁ 500 ହେଇଗଲା। ଆରୁ ଶୂନ ଦୁଇଟା କମିଗଲା। 500 ଭାରତ ମୁଦ୍ରା ପ୍ରଦାନ କରିଛନ୍ତି, ତାଙ୍କ ଗୃହରେ ମା କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ ଏକ। ହଁ, ହଁ। ତାଙ୍କର ନନା ମାମୁଁ। ତୁମେ କାଇଁ ଲାଗସ ବାବୁର? ମା ତ ପଛେ ଆସେ, ମା। ମା ବାପା ପଛେ ଆସେ। ହଁ, ଆସ, ନନା ମାମୁଁ, କକା କାକି, ମଉସା ମାଉସୀ, ଇ ଡାକଲୁ ଯେ ମାଇଲା ଭାଇଲ, ସମସ୍ତେ। ନନା ମାମୁଁ, କକା କାକି, ମଉସା ମାଉସୀ। ମଉସା ମାଉସୀ। ମଉସା ମାଉସୀ, କକା କାକି, ସମସ୍ତେ ତ ଆସ। ଆର୍ ଗାଁ ଲୋକ ବି ଆସନ। କାଇଁ ହବ ଯେ? ଗାଁ ଲୋକ ସମସ୍ତେ ଆସ, ଦାନ ଦକ୍ଷିଣା ମାନେ କର, ନେବ। ହେଲା ବେଟା, ମୁଇଁ ଧରିଥିମି ନ, ତୋର ମା ବାପା ପଇସା ଦେବେ, ତୋତେ ନେବେ। ତମେ କାଁ ଲାଗି? ନାଇଁ ତ ଅମୁଲ ଗୋରସ ପିଆମୁ ପଛେ ଆର୍ ତ। ତାର ଆଇ, ମା ଘର ଆଡ଼ରଟା। ତାଙ୍କର ମା ଘର ଆଡ଼ୁ ତାଙ୍କର ଆଈ 500 ଭାରତ ମୁଦ୍ରା ପ୍ରଦାନ କଲେ। ମା ମହାଲକ୍ଷ୍ମୀ ତାଙ୍କ ଗୃହରେ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତେ। ହରି ବୋଲ, ହରି ବୋଲ। ଏ ତାର ନନା ମାମୁଁ କାଇଁ ଗଲେ?